သာသနာတော်နှစ်2548ခုနှစ်ကောဇာတက္ကသိုလ်1366ခုနှစ်တက္ကသိုလ်6ရက်နေ့နေ့လယ်တွင်မွန်ပြည်နယ်ကျိုက်ထုံမြို့နယ်ပိန်စရအနီးရေကျော်ကျေးရွာဓမ္မဒုဒ္ဒကျောင်းတိုင်း၌ပထမအကြိမ်ကျင်းပအပ်သောကျေးဇူးတော်ရှင်တောင်ဆုံးဓမ္မဒုဒ္ဒဆရာတော်ဘုရားကြီးဥပနိဒ္ဒယအတိုင်ညွန်ကြားပြတတ်သည့်ဓမ္မနုပဒနာတိပဋ္ဌံသင်္ချံတွင်ခုနှစ်ရက်တရားစခန်းအလုပ်ပေးပွဲ၌ဟောကြားအပ်သောဘဝတဏှာလှည့်စားရာတရားတော်ဗာတရားတော်တည်းလဲသူသူငါငါတရားဝါဒီဟာဘဝတဏှာပိုင်ရှင်နေပါဘဝတဏှာရဲ့လှည့်စားမှုကိုခံပြီးတော့တန္တရာထဲမှာကျင်လေပုံကိုတန်ဝေစာဖြစ်ပွဲဒီနေ့အလုပ်ပေးတရားဖြစ်နေဟောကြားနာကြရအောင်ဒီတရားဒေသနာတော်ကိုမဟောချသေးမနာချသေးခင်တရားပိုင်ရှင်ဖြစ်တော်မူသောသင်္တရာသုံးလောကထွတ်တာတပ်ပညုမြတ်စွာဘုရားကိုနမောတတ္တဘုရားရှိခိုးနဲ့ရှိခိုးကြည်ညိုကြရအောင်အားလုံးသောတရားနာပရိသတ်ပေါင်းတော်ကောင်းတို့လက်အုပ်ချီမိုးပြီးတော့နမောတတ္တ၃ချိန်ဆုလိုက်ကြပါနမောတတ္တဘဂဝါတော်အရဟတော်သမ္မာသမ္ဗုဒ္ဓတ္တဒီနောဒီဝံဗုဒ္ဓသတိများဖြင့်မင်္ဂိုင်းကိုအောင်မြင်တော်မူပြီးသောယောဘဂဝါအရှင်ရွှေဘုံတော်တခင်ရှင်တော်မြတ်ဖျားသည်တန္တရာပင်ကတော်တန္တရာတိဟုသောညွန်ပြောင်းမှာညီမောဇာဏနင်းမြောက်ဒီနေကြကုန်သောလူနာပြမတ္တဝအနန္တမန္တမယတို့ကိုသမောတရဏတံကောင်းစွာထုတ်ဆက်ကြတဲ့ယံကျိုးငါကတ္တဝိနိယာရောပြုအပ်ပြီးသောသုတောင်းခြင်းရှိသည်ဖြစ်၍ဘောရိသံဘာရေရတ္တမညံတပညုတညံဣန္ဒံကိုရရရကြောင်းဖြစ်သောပါရမီတော်သဥ္ဒုကိုဘုရေထွားပြည့်အမတန်ံရေကမန္တရဲ့ရှင်လံကြည်ပြုဖြစ်ခြင်းတော်မူခဲ့ပြီး၍ဗုဒ္ဓဓမ္မေသစ္စာလေးပါးတရားသိမြင်ဘုရားရှင်ဖြစ်ကြောင်းဖြစ်သောတရားတော်တို့ကိုညာနေနညံဖြင့်ကဝေတန်တော်ရှာမိတော်မူသည်ရှိသောဘောရိမန္တတပညုတညံကြည်ယမန္တိဘောရိမန္တံမြေဥခိုင်းသို့ပတ္တဝါရောက်တော်မူပြီး၍ဓမ္မမောလူနာပြမသတ္တဝအနန္တမန္တမယတို့၏ဉာဏ်ပညာမျက်စိကိုကာကွယ်ပိတ်ဆိုရသောအဝိဇ္ဇာတိဟုသောအမိုင်းမောင်ကိုတတ္တမရံတိဟိသူရောကံတရားတိဟုသောရောင်ကြည်တော်တို့ဖြင့်ဟန္တဝပယ်ဖြန့်ဖြောင်းလွင့်တော်မူပြီး၍ပင်ကသံသနဝိနယတတ္တဝတိဟုသောကြာကိုဘောရေတိသစ္စာလေးပါးမြတ်တရားကိုသင်ချာမသွေသိစေတော်မူသောအခြင်းပွင့်စေတော်မူခဲ့ပါ၏အရဟတောသထာငါယကိလေသာယံသူတို့မှဝေကွာတော်မူပါပေထသောအရဟတောသထာငါယကိလေသာယံသူတို့ကိုလေတန်းညံမဲ့စိန်တန်လေးဖြင့်ပယ်ဖြတ်ခုတ်တတ်တော်မူတတ်ပါပေထသောအရဟတောပဋိစ္စသမုပ္ပါချာယသို့မပြတ်လေရာတန္တရာဆက်ကြီးကိုကမ်းမဲ့ခရင်ညံပသိမ့်ဖြင့်ရွယ်ချိန်မိုးလျက်ချိုးဖြတ်တော်မူတတ်ပါပေထသောအရဟတောမြမနန္ဒုသုံးပုံတော်၏ပူဇော်သူကိုခံယူတော်မူထိုက်ပါပေထသောအရဟတောယုံမှညစ်ကြုံမကောင်းမှုအကုသိုလ်ဟုသမျှတို့ကိုပြုကျင့်ခြင်း၌ဗုဒ္ဓဟေပင်မင်းဘောဓိယင်္ဂပင်ပယ်ရှင်းဟေတုဘယ်တခုကိုများပြုကျင့်ပွဲရာဆိတ်ွယ်ရာအရာရှိတော်မူပါပေထသောသမ္မာသံဗုဒ္ဓတ္တမဖောက်မပြန်သင်ဘူးဉာဏ်ဖြင့်ဒေသနေရန်တရားမှန်ကိုဝေဖန်ပိုင်းခြားသင်္ချာပိုင်းပိုင်းကိုရတိုင်းသိမြင်တော်မူတတ်ပါပေထသောတတဘဂဝန္တော်ဘုံတော်၆ဆောင်တကုကုနှင့်ပြည့်စုံကြောကြထိုရှင်တော်မြတ်ဘုရားအာမေဘုရားအာယုံကိုလုံးထုံ၍ကြည်ုံကိုရောဘုရားတပည့်တော်ဤအမကံဘုရားအာယုံကိုလုံးထုံ၍ကြည်ုံကိုရောတရားဟောတရားနာပြကြတဲ့ဘုရားတပည့်တော်တို့ဤနမောကိုနှုံနှလုံးသုံးပါးပြောင်းပြော့မှန်ကိုလျှော့၍ကရောအမြန်တို့ကိုလျောကရှိကုန်နိုင်ခြင်းသည်အတုနိညာမစဲမြဲမကွာမှန်စွာမသွေဖြစ်ပါစေသာမြတ်စွာဘုရား
อิมินาพุทธะปนามินาอีเกตุพยาเชียชิโกยังจังติโตปนามะกุตุสิรณาจังเมมังเดกิอังจุติยังอังมีอังมีพยาบิดอีเตตุมะกะมังเดกิอังจุติยังอังมีอังมีติโตเป็นปริตตะปองโตอีเยเรสิทาโตจินจินโลเชตังตะโตกังโจชันตะมิงคลาจิตติริถุยถุยติยะติสาติยังจินจินโลเชตังตะโตตังสมัยสะตุจินสวามิมะวินลายาว ချိုးမောင်လျံကြီးအမြောက်ချီအောင်ပြီးပြေဆုံးပါစေတည်းသုံးလောကဒေါသတပ္ပယုမြတ်စွာဘုရားကိုရှ िख ိုလ်ကျင်ညွှန်ကြပြီးတဲ့နောက်ဘဝတဏှာလှည့်စားရာဆိုတဲ့တရားတော်ဟောကြားနာကြရအောင်ကိုယ်စလို့ယောဂီတွေတန်ត្រာတခွင်ကျင်လည်ခဲ့ခြင်းမှာဘယ်လိုတွေဖြစ်ခဲ့ကြလဲဆိုတာ အခုဒီနေ့ဟောမယ်ဓမ္မပရပါဠိတဂရမလာတဲ့သူကရဘောတိကဝတ္ထုမှာပါတဲ့အမျိုးကောင်းသမီးလေးတယောက်ရဲ့အကြောင်းအရာထုတ်ပန်တဲ့ကိုယ့်ရဲ့ဘဝတန္တရာဖြစ်စဉ်ကိုနှိုင်းချိန်ပြီးတော့ကြည့်လို့ရအောင်နဲ့အခုဘဝတန္တရာမှာကျင်နေနေကြတဲ့သူသူငါငါတတ္တဝါတွေတန္တရာတခွင်မှာကျင်နေတာဦးဇင်းတို့သစ္စာအနေနဲ့ပြောရင်သစ္စာ၄ပါးရှိတယ်သစ္စာဘယ်နှပါးရှိ အလုံးကြဘူးကြတာပဲဘာသစ္စာတွေပြောကြည့်ဒုက္ခသစ္စာသမုဒယသစ္စာနိရောဓသစ္စာမေဃသစ္စာသစ္စာဘယ်နှပါးသစ္စာအဲ့ဒီသစ္စာ၄ပါးရှိတဲ့ထဲကသံသရာမှာကျင်လည်စဉ်သစ္စာဘယ်နှပါးနဲ့လည်လဲနှစ်ပါးနဲ့လည်ခဲ့ကြတယ်တဲ့ဆိုကြည့်သစ္စာ၄ပါးရှိလေယံ နှပြနှင့်သာလည်နေသည်သစ္စာလေးပြံရှိလေယံနှပြနှင့်သာလည်နေသည်ဆိုလိုက်ပါသစ္စာလေးပြံရှိလေယံ ရှိတာကသစ္စာဘယ်နှပါးလဲနေတာကသစ္စာဘယ်နှပါးလဲနေတာကသစ္စာဒီပါးအစုံလဲခဲ့ဘူးလားမဲအတန်းနဲ့တိုးသွားတယ်လို့လဲခဲ့ဘူးသလိုပါလို့လဲလေပါးအစုံကလဲရင်ဒီအချိန်ဒီဘုံမှာမတွေ့ရတော့ဘူးယောဂီတွေဖယ်ရောက်နေပြီလေနိဗ္ဗာန်ရောက်သွားပြီအခုဘယ်နှပါးနဲ့လဲလို့တယောက်နဲ့တယောက်မြင်နေချင်းဆိုင်ကြည့်နင်လဲနှစ်ပါးနဲ့လဲတာပဲငါလဲနှစ်ပါးနဲ့လဲတာပဲအတူတူပဲပြင်မောအဖုံးကြီးနဲ့ နှစ်ပါးနဲ့လဲတာအတူတူပဲမမကွာဘူးကဲအဲ့တော့တန္တရာမှာလဲသူချင်းအတူတူဆိုရင်တော့ဒီနှစ်ပါးတဲ့အဲ့ဒီနှစ်ပါးနဲ့လဲတယ်ဆိုတာဘာသစ္စာတွေလဲဆိုရင်ဒီမှာစက်ဝိုင်းဒေသနာကြီးသမုဒိယသစ္စာဒုက္ခသစ္စာသမုဒိယသစ္စာဒုက္ခသစ္စာတပတ်ပြည့်ပြီလားလို့သေးတယ်လေဒီပြန်ရောက်မှာစမ်းပြီပါတို့ဒီမှာအဆုံးပဲရှိသေးတယ်ဆုံးပြီပါပြန်လို့မှာပြန်စအဲဒီမှာဘာပြန်လို့သမုဒိယသစ္စာ အဲပြီးတော့ရက်နေလို့ရမလားသမုဒိယအကြောင်းနေကိုလုပ်ရင်တော့ဒုက္ခအကျိုးရမှာအေးအဲ့ဒီလိုကြမှာတပတ်ပတ်မိသွားတာကဲအဲ့တော့တန္တရာမှာလဲတဲ့သစ္စာနှစ်ပါးတဲ့သမုဒိယသစ္စာဒုက္ခသစ္စာအကြောင်းသမုဒိယသစ္စာတွေကိုလုပ်ရင်အကျိုးဒုက္ခသစ္စာတွေရအဲ့အကျိုးဒုက္ခသစ္စာရတဲ့ဘဝမှာအကြောင်းသမုဒိယသစ္စာတွေထပ်ပြီးတော့လုံးထပ်ပြီးတော့လုံးတဲ့အတွက်နောက်အခါမှာအကျိုးသမုဒိယဒုက္ခသစ္စာတွေ
ပြီးတော့ သမုဒိယ ဒုက္ခ သမုဒိယ ဒုက္ခ သစ္စာ ဘယ်နှ ပါး နဲ့ လဲကဲ နှစ် ပါး နဲ့ လဲကဲတာ ကဲ အတိတ်တုန်က လောက်ခဲ့တဲ့ အကြောင်း သမုဒိယ သစ္စာကို ကြည့်လိုက်တော့ သစ္စာ အနေနဲ့ ပြောရင် သမုဒိယ သစ္စာ တရား အနေနဲ့ ထုတ်ပြရင် ဘယ်နှ ပါး 5 ပါး အတိတ် အကြောင်း အချင်းရာ 5 ပါး တဲ့ ဟို နောက်ဆုံးက ယောဂီ တွေ တော်တော် မျက်လုံး ကောင်း တယ် ထင်တယ် တို့ လိုက် ပြောနေ လိုက် ကြည့်လိုက်တော့ မြင်လား မမြင်ဘူး ဒါပေမဲ့ လို့ တို့ ဇဝိုင်း ကခဏခဏ တွေ့နေတော့ အဲ့ဒါ အတိတ်အကြောင်းချင်းရ5ပါးဆိုသူတို့5ပါးလိုက်လို့ရ။ကဲဒီမှာ5ပါးကဘာတွေလဲဆိုတော့အဝိဇ္ဇာ၊သင်္ခါရ၊တဏှာ၊ဥပါဒံ၊ဘဝ။အဲ့ဒီ5ပါးလုံးကိုဘာသစ္စာလို့ခေါ်တာ။သမုဒိယသစ္စာ။အဝိဇ္ဇာကမသိမှု။အဝိဇ္ဇာကမသိမှုတဲ့
အဝိဇ္ဇာမသိဘူးဆိုတာကဘာတွေကိုမသိတာလဲဆိုလို့ရှိရင်သစ္စာ၄ပါးကိုလည်းမသိဘူးတန္တရာရဲ့ရှေ့အစွန်ကိုလည်းမသိဘူးတန္တရာရဲ့နောက်အစွန်ကိုလည်းမသိဘူးတန္တရာရဲ့ရှေ့အစွန်နောက်အစွန်နှစ်ပါးလုံးကိုလည်းမသိဘူးပဋိစ္စသမုပ္ပါဒ်ကြောင့်ကျိုးဆက်ဒေသနာကိုလည်းမသိဘူးတဲ့ဘယ်နှမျိုးမသိတာပြီးပြီဒီတရားပွဲမှာနာနေရင်တော့မပြောနေရင်တော့မသိရင်တော့ပြီးပြီပြန်သွားရင်တော့ เดี๋ยวนะปริตตะ3မျိုးရှိတယ်ပထမဆုံးတစ်မျိုးကအဝကုတ်္တပညာပရိသတ်တဲ့ဟာပရိသတ်တဲ့မှောက်ထားတဲ့အိုကြီးလောင်းတလူပဲတဲ့အိုကြီးတလုံးမှောက်ထားပြီးတော့ရေလောင်းကုံသွားတဲ့ခါကြီးလိုက်ရေရှိလားရှိပါဘူးဘာဖြစ်လို့လဲမှောက်ထားလို့အဲ့လိုပဲတဲ့ဟောနေတုန်းကိုတရားပြောက်တဲ့ပရိသတ်တဲ့တစ်မျိုး ဒီပရိသတ်ကိုပြောတာမဟုတ်ပါဘူးကဲနောက်တစ်မျိုးကဩဿင်္ဂပညာပရိသတ်တဲ့ပြောကြည့်ပါဠိစလုံးဩဿင်္ဂပညာပရိသတ်ခပိုက်ရင်ခွင်ထဲမှာပဲလော်ထည့်စားတဲ့ပရိသတ်တဲ့ခပိုက်ရင်ခွင်ထဲမှာပဲလော်ထည့်ပြီးတော့တချို့ကျွန်းနဲ့ဝါစာပဲလော်ချာသားလေးညတ်တော့ဘာဖြစ်ရင်ငတ်ရေလည်းငတ်ရောပဲလော်စာရင်တန်းလာနဲ့ရင်ငတ်တယ်กว่าဆိုထထောက်လိုက်တော့တတိကမထားမီတော့ဗျက်ကနေဆိုလဲထားလိုက်ရော ပဲလို့ဒီအကုန်လုံးထွက်ကြသွားအဲ့လိုပဲတရားပွဲမှာနာတော်တော့ဟုတ်ပါဗျာမှန်ပါဗျာတရားပွဲလည်းပြီးသွားတော့အပေါ်မှာဘာတရားဟောလဲဟိုအင်းဆိုပြီးခေါင်းကိုလိုက်တာသဖင်မှာကျွတ်တယ်အဲ့လိုပရိသတ်ကတစ်မျိုးဒါဒီပရိသတ်ကိုပြောတာမဟုတ်ဘူးနောက်ပရိသတ်ကပုထုပညာပရိသတ်တဲ့ဗာပရိသတ်တဲ့ဉာဏ်ပညာကြီးမားတဲ့ပရိသတ်ဟောနေတုန်းလဲနားတဲ့ကိုတရားရောက်တယ်ဟောပြီးတော့လည်းအဲ့ဒီတရားကမပြော
ตัวเมียวเรามาตัวโยกีเดไปเทปะอากองมาใจเนี่ยน้องน้องส่งเนี่ยไปเลยตัวโยกีน่ะไปโดนเนี่ยมีมาซานเนี่ยเอาใจยาวกว่าเดียวเจ้าเจ้าตัวเลยไหมไอ้ดอกกูโยนี่เดียเป็นอะไรงาบะเวซ่าเวซ่ากับพันธะนามติดาชิดฐานะ ดูข้าดิษฐ์ตมุริยาดิษฐ์นิโรธาดิษฐ์เมกาดิษฐ์อะไรดิษฐ์เลวาเลธานะกูมติดาประตูเดเลอเวซ่าตันตรายเชื่อส่งกูมติดาอเวซ่าตันตรายเนาส่งกูมติดาอเวซ่าเชื่อส่งเนาส่งนับบาลงกูมติดาอเวซ่าประเดี๋ยวสันโมบะจังจูเซติดนาฬิกูมติดาอเวซ่าเด็กเกอะไรอเวซ่ากะ เชื่อบัวสุราเลตุมติบุมมีบุมมีโยมุน้าบัวสุราเลมติบุมมีบุมมีโยมุอาจารย์ที่เราเห็นอาจารย์ที่ยามเมลูเลตุกะมติบุมมีบุมมีโยมุเลเลด้วยยานาเดทีบัวขันดากองใจทีบัวก็เลดูขันดูตุมมีบุน้าวน้าวยานาเมบัวเรกุเลตุมตัวจับบุยาอุเมมียาอุเมเลมติบุยานาเกินเลดูขันเวยามเมลูตุมติบุเลเอริลุมติเดด้วยจามุลูอุเดนุตการกมารี เทพว่ายาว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 ว่ามาขึ้นด้วยเลยยาวยาวว่ามาปั๊บเชี่ยเอ้ยยาวยาวว่ามาขึ้นด้วยเลยแต่ไอ้สัมผัสนี่เลยตัววารีเลยตัวบัวตัวมาขึ้นด้วยอุล่ะประตูตัดดิอวิชาตัดดิอวิชาตัดดิยาวขึ้นด้วยละไอ้เราขึ้นด้วยละก็จะน่าขึ้นด้วยละก็บาลเลยเอ้ยทีเดียวอุเซนุตการกมามีอะไรอ่ะลองพิสูจน์เลยตะกุจิโซสันเปียจะจอมาพยายามลองก็ ตามันลูกเดียวกันนี่พี่ดอกนักการเมืองที่กันลูกพี่มาเสียงเป็นยังไงเจ้าดูสิโลสมเด็จเสียงลูกทวีเยอะเสียงก็กูบอกตัดไปละถ้าพี่มาดูนักการเมืองที่อยากเก็บพี่ดอกสิ่งที่ฉันน่ะไปพี่ดอกตัวกูใจไปเลยดอกแต่ยี่เด็กพี่เนี่ยมาเขาหน้าเด็กพี่มาใช่ยังนักพี่ต้องเอาใจอะไรเมืองที่พี่ดอกนักการที่เจ้าดูสิเด็กสูบพี่ดอกลูกพี่มามันจะกันน่ะจะนั่นน่ะทบพี่ดอกปูซองไอ้ดอกนักการเมืองน่ะเลยไปดูยองพันเซนพี่ดอกนักการที่มีอยู่เรื่อยๆเนี่ยส
ဒုက္ခဒေသဘဝမှန်တယ်များဒုက္ခဒေသကြည့်တယ်ဗျဒါပေမဲ့သူသိတလားဘသူတတိလဲဝိဇာတတိအဲဝိဇာဖုံးထားတယ်များဒုက္ခဆိုတာသူမမြင်ဘူးအဲ့တော့အဝိဇာကဖုံးတော့ဒုက္ခလို့မမြင်တော့ဘသူဝင်လာလဲတဏဝင်လာတယ်ငကားတို့များတဲချမ်းတာလား
ငါလည်းအဲ့ဒီလိုငကဖြစ်ခြင်းလိုက်တယ်ဆိုတာတဏ္ဏအစတော့တာမန်ဖြစ်ခြင်းတာနောက်ကြတော့မနေနိုင်တော့ဘူးဒီငကဘဝရကိုရမှာဖြစ်မယ်ငကမင်းကလည်းပဲနှစ်နဲ့ချီပြီးလူကြီးမှာစိတ်ဆိုင်ချမ်းသာခံစားကြတော့မြင်မှမြားလာတဲ့အခါကျတော့အဲ့ဒီစိတ်ဆိုင်ကိုအားကြပြီးတော့မရမနေနိုင်တော့အောင်ဆွဲလန်းလာတဲ့အဲ့ဒါဘယ်သူလဲဥပါဒံလူချင်းယုံများတဏ္ဏမရမနေနိုင်တဲ့အဆင့်ကဥပါဒံ ဆွဲလန်းသွားပြီတဲ့ကဲဆွဲလန်းလာပြီဆိုတော့သူဒီရရရကြောင်းအလုပ်တွေကိုလုပ်တော့မယ်ဒါနသီလကုသိုလ်ကောင်းမှုတွေလုပ်ပြီးတော့ငကစီစိမ့်အကျင့်ကျင့်ရရပါလို့ဤလို့ဆူတောင်းခဲ့ပြီဒါနသီလဆိုတဲ့ကုသိုလ်ကောင်းမှုတွေကိုလုပ်တာကဘာလဲဆိုရင်သင်္ခါရနဲ့ဘဝဘာနဲ့ပါလဲသင်္ခါရနဲ့ဘဝကဘာပြောတာလဲဆိုကုသိုလ်ကံနဲ့အကုသိုလ်ကံကိုပြောတာသင်္ခါရနဲ့ဘဝဒီဘာနဲ့ပါကုသိုလ်
lu biar de kudo kandi luke de bawa lu kore kudo kandi ko tu luke de eri kudo kandi ko luke kaja do belon dua de kaya babi naga kanda pakanda ya. Kami ajar dengan naga bawa aja biro pike de weda tengkara dana ubadan bawa sura tiang amyo di hari naga kanda ya jie acang pike de adua badesa tamuria de. Tamuria desa di acang desa. ปฏิสาเลยสามีดูไปได้ดีเลยกูรู้ว่ายาอะไรอ่ะอาจจะต้องก็จะเอามาชิวลาชิดะปัญญาบาชิกันอะไรตู้รู้เป็นงาบาเป็นถ้าเป็นกูก็นักฆ่าบอกว่าอาจจะกันมั่วบุเบบอกว่าอาจจะรู้บอกว่าอาจจะก็ต้องกูรู้ขนาดไม่ยาวละยาเลยปฏิสาเลยเจ้าข้าปฏิสาถ้าจะเล่าตัวมียาเจ้าข้าสุดท้ายเล่าตัวมียาสุดท้ายเลยเป็นข้าระเจ้าข้าก็ขันดาเล่าตัวมียาบาลียา ดูข้าเรียกยี่ยาระแกนักข่าวบอกว่านักข่าวขันได้ยาระนักข่าวตัวนั้นมวยมีดว่าพี่เด็กก็บ้ากันเลยทุกคนมาคุยเรื่องยี่ดว่าพี่มาบีงาโรนักข่าวบอกว่าก้าวเนี่ยเทมีดาวน์ได้กันมาบีเปลี่ยนรูปยาดีละไม่ยาโรบูแกที่เราอุดเส้นเราจะการกันมาดีเลยกูรู้ว่าลูกขันได้กูยาระก้าวเดินมาก้าวมูลามาก้าวยังพาลูกยิ้มเลยแกเบียวบ้าง บวชดนาปัญชินีเดจ่ายบวชมาเบียวลาเบียวละโสจิบวชดนาเลซายังไม่ขามติเบียวจ่าดิงบวชดนาเลซายังไม่ขามติเบียวจ่าดิงบวชดนา เลซายาไม่ขามติโยจาดีบวชดนาเยเลซามูจาวเบบวชกูยาวยาวจ่ายยาบวชมาพาลูกจ่าเลยโยจาเลยดูประเดี๋ยวเดี๋ยวมาโยบูลาโยตาโยอะไรก็ไม่รู้ดอกโยยินดอมละเออุเดนโลวิบัตนาเยลันเซงกาฮอริโยนังขันดาดีกูอันนี้จะโจกันนัดดามียาเมตเชอันนี้จะโจกันนัดดามียาบีเยฮอริโยนังขันดาดีกูมงยาเมพาลูอามา เปียวมาละมองมาละโยกิดีกับปลาลูกนี่เปียวเปียวจะเปียวมองมองมาลุ่มมามองมาปลาลูกมาเอ้ดีขนาดที่กูมองมีตัวลูจีนอมละมาลูจีนมุตุลูชิยินยาอังมาลูดอบุลุ่มยาอังเป็นลูดอบุลุ่มยาอังลูยินลูดวาบีเลยลุ่มยาอังลูดอบาเจตัวเป็นเส้นตรงเส้นไอ้ยินส่งโยนนักขนาดกูในซาโตกันนัดดามีอังชิว อันนี้ก็ทุกข์นั่นดำเนียนเอริยงนั่นขันดาโกมองมองไปยินลูกชิ้นใจบอลาโรลูกอังลูกดอกลูกดวารีเอริอันใดลันเซนอันใดแต่ยาชูบอลได้ปกวาดีลันเซนอันใดเจ็ดวามาเอริลันเซนก็ตัวพีดวารีส่วนแต่ยาลันจังลุยนี่บีเดอากูเลยจีบว่าตัดดวารีมาแต่ยาลันจังมลุยอุลันลุยละเพราะว่าขันดายาทาร์เดตัดดวารีมาเบียวุลาเบียวนี่ละ แต่ช่วงตัวเองเปล่าเจ้าก็จะอย่างอมลีเจ้าฟันเจ้าอังนี่มาบอกจะรู้มันนี่เป็นเรื่องเล่าเมล์เนี่ย
เส้นยี่สิบเอ็ดจีด้วยนี่ลูกดูข้าจีเดียวไปบอกเลยไอ้ตัวมาทุบบ้าบุเป็นบัวยาวๆยาวแต่บัวเบียวยงเป็นสูบีดอกเบียวไล่จ้าระเบียวไล่จ้าระบัวเดินนัดเลยจ้าอย่าไม่กันมาตีเบียวจ้าดีมาเบียวจ้าอุล่ะเบียวจ้าเลยสุดที่ยังตันตระเรก้าลูกมันละมันลูกกูเกะหัวรงก้าอาจารย์งาบ้ากูลูกเขยลูกอากูอาจารย์ยาบียาหน้าเรอาจารย์กันเลยพันบ้างาบ้ายาหน้าเรอาจารย์กันเลย เว้ยเนี่ยนายอยู่ด้านล่างนะพัดดาเวรนาลูกขอได้ขันดาอาบ้าถ้าก็เสวยเดินนายอยากเจอละขันดาเดินนาเนี่ยเจอเย่รูเบขันดาปะขันดาเลยที่มาจีที่มาจีนายอยู่มายอยู่สุราบาลเนาะเอร่ากันตะคุขอรีบ้านลายเจรนามาบ้านลายเจรนาสุราก็อายเจรนาชาวบ้านลูกเจอละเนี่ยสินานนาเลียกูสิพันบ้านเลยตัวยาชาวลูกดูไล่ชาวเลยขันยันยันยิ่งดูเชียนดูเอร่าไล่มาตัวแต่ดอง เนี่ยสินะนะครับเลียโกเอ๋ฮอบีเชื่อกันอาบาดียกเนี่ยที่นานาเลียโกอาบากับบาลเลยสิกะนะแต่ตอนนี้ดีกันเนี่ยที่นานาเลียโกเย่พอไปกันนายยกมาบาลเลยยกเย่ไอ้นักผู้ป้ามีดอกรูเบคันดาลูกคอร์เลยปากันดาเลยรูเบคันดาตัวยกเดียสู้ลูกคอร์ละปากเดียสู้แต่ยกอีโรมายกเดียสู้ยิ่งไม่ชิวละ เออเด็กกูอยากทำเรื่องบวชดีดูบวชดูตัวบิดอหดูยกเดียสุจิจิเดี๋ยวหอดีสากาเจียนเลยบีแกน่าจะทำเวรนาขันอะไรที่มาเวรนามาบ่าวนะขันซันซันซันจะกันเนี่ยตัวเดียนี่มาเวรนาดักขันดามันเนาะขันซาร์เรซันซาร์เรตัวบาลเลยเวรนาเสียใจรอขันซาร์เรฉันตาใจรอซันซาร์เรเอร่าบาลเลยเวรนาเอริเวรนาโกเวรเนี่ยขันดาลูกคอปากขันอะไร แกท่านนั้นบ้าสีดวงวิน่าจะกันจีฮอริมาเวียนสระปฏิดันเดวียนอเมริกันเรื่องสัตว์เชิดเสกไอ้ปฏิดันเดวียนเลยปีดอฮอริมาเมื่อสิ่งนั้นนั้นเลียกูเสกมาเลยเสกสุราบาร์เลยเอริเวียนเนี่ยที่ก็เสกเนี่ยนักกูโกเวียนเนี่ยขันดาลูกคอร์เลยที่เวียนงานเลยปฏิดันเดเสกที่ก็เลยเบ้เมื่อสิ่งนั้นเลียกูเสกมาบาร์เลยเสกกันเลยยกิโรย์อดีเสกเอริที่เสกนักกูโกป้ามีดอบากันนับพ่อยมาเลย เวียนเนี่ยขันดาแต่ไม่ยกิโรมาอดีตใจชีเดียวส่วนเวียนเนี่ยขันดาไม่ใช่อยู่นะขันดาตัวมาชีตัวบินเนาะก็นารุกะที่มานั่นสุราก็เสด็จได้นั่นเองกูเจอละเอริเสด็จได้นั่นมาอามัดเดียร์สุราชีเลยเอริอามัดเดียร์ก็เดียร์ขันดาอามัดเดียร์ก็เจ้าเนี่ยเสด็จได้งาเจเนี่ยฮอริก้าพัดดานเนี่ยเจ้าเนี่ยเสด็จได้เลือดกุลงเนี่ยที่ก็พัดดานเนี่ยบางอย่างงาเจ เอริงาเจก้าเป็นคาเรคันดาปะขันอะไรทำไมสาลูกเพื่อจะทำอะไรดีงาบาดียกิโรมาชินิเดคันดางาบาไอ้คันงาบากูพยายามบัดดิสาลูกเขาแกทำไมอาจารย์ดงว่าอาจารย์ตมุริยาดิสาลีลูกเขาเอาคู่อาจูดูข้าดิสายาแกดูข้าดิสายาเรบวามมามิมิรุยเอบวากูเข็มเมนเนสุดะจันนามชิวลาชิดา ก็บอกว่ากูเข้มเนี่ยก็บอกว่ากูตัวดาร์เรสุระจันนาอะไรบอกว่าจันนาปัจจานาเลยเฮ้ยที่สวรรค์เดินนารอนี่เนี่ยจีนไอจันนอเลยเว้ยฮอริมาเป็นสบันบอกว่ามายกิโรมาขันซามุเวรนาสุระชีเลยเอริขันซามุเวรนาเลยเลยก้าวยิ่งนับแค่ดามโยเลยเลยขันซาจิมาเรลูกจังจันนาเลยบาลเลยจันนา ก็มะก้าวเนี่ยเวรนาดีเนี่ยจงด้วยดอกที่มะก้าวเนี่ยเวรนาลงยาบิดอกก้าวเนี่ยเวรนาได้ยาวได้ยังเปล่าก้าวมาเลยดูอาก้าวกูสแนมอยู่เบียนเนี่ยบาลเลยจันนาก็ทำยังไงขันซามูเด็กกูจะเอาผิวบิดอกจันนาสุราปอมลาอุล่ะแต่จันนาปอมลาบีเอริจันนาปอมลาลูกศิษย์จันนาก็ลูกจริงยมยาตายายมยาต้องได้ยมยาเบเอริลูกจริงตายาต้องได้หมดเลยอาจีลาลูกศิษย์บาลูกขอ อุบาดันลูกคอไม่ยอมนี่นายโนบูดีจิตเลยสิ่งกูชิมาพิมพ์เมื่อการเลี้ยงกูขันใจยามาพิมพ์เมื่อชีพิลามะเจ้าข้าเลี้ยงกูจอมาด้วยนายโนบูเด็กแก่กูส่วนส่วนนั้นนั่นดูจินลาบีเอร่าอุบาดันอุบาดันเนี่ยส่วนนั้นลาบีส่วนนี้ดูเด็กการกมาดียาเอามาลูกพูนาเอร่าบาลเล่กันมาบอกว่าแกเอร่าเรื่องเล่าเนี่ยเฉยมาเส้นใจจีจังถ้าเรื่องกูเล่าเนี่ยน้องบอกว่าเด็กขันใจเด็กเดียวยาเจ้าข้าเลี้ยงพี่เอามาลูกตีดละมาตีด่ากับบาลเล่เอาไว้จ้า อ๋อยังมาบ่าวละบ่าละบ่าเลยแกที่มาแกมาบ่าวสุดาที่ก็บ่าวเนี่ยดูดูเบ้แล้วแกมาบ่าวสุดาสิ่งแกสุดาสิ่งที่เห็นหอยเป็นคาร์เนี่ยดูดูเบ้แกมาบ่าวเนี่ยเป็นคาร์เนี่ยก็
อดูรูเวอดูรูเวเพียงแต่ด้วยแกดีมาเลยเวจ้องเดียบันนบับยังเพียงตัวงาบับยังเพียงตัวจ้องเดียงาบับยังเพียงยังนามาอจูขันดามยาวุลาจาร์ฟารียะซาดีสระมรณะไอซาดีสระมรณะสุดเดียววิญญาณนายกตั้งแต่พัฒนาเวรนั้นเนี่ยตูลามตูลาเดี๋ยวจะมาตูลามตูลาอดูรูเวเนาะแกดีขันดางาบะย่อกิโลมาชินีบีเนาะ ไอ้ขันดังอาบะมีวันเดียวมาสัตย์เดินเชียงบาลูกเขาซาดีลูกเขาไอ้ขันดังอาบะยิ่งโยมินตัวเราบาลูกเขาไอ้ขันดังอาบะเบจิเบียสีดอกมรณะลูกมรณะลูกเขาเลยแกดีลูกตัวยังยกิโลซาดีสระมรณะกูยาราดีปากูยาราขันดังอาบะกูยาราขันดังอาบะกูยาราสุยงูเส้นดูจักรกรรมดีมาตุขายาราละตุขายาราละ ที่มาจีบอกปฏิสารเองแกทำยังไงใจจงก็จ้องงาบากูลูกเห็นลูกอากูอจูขันดาทุกขติสายะไอ้ขันดาจีกูเลยมีด้วยบิดอกบอกว่าตนากะเลซาบิดอกตายาบวยเฉยเนี่ยลูจีเนี่ยเนี่ยเด็กเข็มเนี่ยตายาเรตัวดาเรไอ้ตนากะเลซาบิดอกจ้องเป็นบาปีงาบาปีงาบาปีไรเจ้าข้าจะโดนน้องอนากะมาอจูขันดาจีทับบิดอกยาบยันประตูก็ไม่ได้ละตนา ญาติเนี่ยบอกว่ากูอ้างเทียนวิโดตายาเมโมวิโดตั้งดาวิโดโลกไกลนี่ละจะน่าเจ้าท่านเจ้าโดยการกรรมดีดีเพราะว่าจะน่าเย่เลดายากูไม่เคยเอาละเคยอะไรบอกว่าจะน่าเลดายาเคยอะไรตัวเจ้าตั้งดาวเสวันเนี่ยมาจะว่าบิดบัตรเลนี่ละเป็นบัตรเลวะเลบะอีหยังกูตั้งดาวเลนี่ละเลบะเทโซอีหนออันนั้นไม่ได้กวยยังไปกับเวทตั้งดาวรอ แต่ก็ยังดมยาอุจจาระอย่างตั้งแต่รอขันดาที่เสกเสกคำเช่นนี้ได้ดีตั้งแต่ราชีสุราอันนั้นไม่ได้ก็เปรองอาศะเกเรสุราอาศะกูไม่ตีไหนมาอาศะตีไหนนะอาศะกูไม่ตีไหนนะเอาไว้กว่าแกบีสุรอเป็นบัตรเลราเลยไม่ยี่ไม่ตัวไหนอ๋อเลเกราเนี่ยอากูโกงอะไรลูกเลเกบาร์ลูกตีด่าอากูบอกว่ามาตีด่า อากูบอกว่ามาดาวมาพยายามตั้งนาโดนเนี่ยจงโน้ส่งโน้ตีจ้าด่าเร่ตั้งนาโดนเนี่ยมาจงมาส่งยินที่อดีตตีมาละมาตีบูได้จำมือตั้งนาเนี่ยจงโน้ส่งโน้อดีตเวนโดมาที่วิบัตินาอันเลวหาจูซาบิดอเลวยามาอันเลวยากิโดตั้งนาเลดลูเวอเมียวกังตมีเตียยากจะจูบีมาตั้งนาเลเกบูเร่เร่ยากจะจูบีมาเนี่ยส่วนพิจารณาเรื่องนี้เรื่องใคร ยาจะจบีเวลุงจังจอมาเตรียมตรงนี้เราไม่ได้ใครแต่นี่เราเข้ามาพิจารณาเนี่ยตั้งอารมณ์เสียดียาจะจบมีอะไรก็ส่งกันจ้าส่งกันจ้าอย่างนี้แล้วนับไปมาพากูด้วยไรเนี่ยสุดอ่ะเว็บอยู่มาลีเด็กของกูด้วยเนี่ยพากูด้วยอันนี้เว็บอยู่มาลีก็เป็นมาลีได้เลยส่วนยิ่งจริงจริงเลยย้อนสุดท้ายเด็กอันนี้เจ็บบุญเนี่ยมาเบียวนี่ละเป็นมาเบียว อันนี้เจ็บบ่งเนี่ยมาเบียวนี่ละอากูยกิดเลยไออันนี้เจ็บบ่งเนี่ยมาตอนนี้ส่วนนี้เจียมละเว็บอยู่มาลีกันมาเบียวนะเบียวนะตู้บอกว่ากูกันไออะไรบ่มาเบียวยามะบ่ว่าตัวบ่ว่าจะนายเลสานเจียวมีมีดอยู่หน้าบาร์เลยตัวอันนี้เจียมมาตู้ทว่าบิดอมาเบียวเอาละได้จังได้จังว่าดีฮะประตูเลสานอยากขันยะบ่ว่าจะนายเลสานอยากกูขันยะละเว็บอยู่มาลีกันไอมาเบียวบิดอ เจียงยิ่งอะไรรู้นี่ละเอร่ากูมีสวาบียาก็ช่วยได้เด็กขาดเราเบี้ยวหนอมุงพยายามเชื่อมจงดอมุระกูนับดอบากับบาดอะไรอันนั้นมาถึงยากาช่วยเราพวกหนอจีดอมุดอมีสวาบียาเป็นเจ้าจอมเจ้าหน้าบาลเลพยาพยายามเชื่อสุดาเจ้าเมื่อเบี้ยวอยู่ท้องแต่ไม่ใช่บ้าเอริโนเลี้ยงเช้าเลยย่อมีสวาบียาเชื่อกรมยาจีกับเชิดอันนั้นดาวมาเว็บอยู่มาลีกูช่วยดันละช่วยบาลเลมีสวาบียาเอริเว็บอยู่มาลีกากูดันมีสวาบียาเลเทดงา เจ้ามาเล็บพิเคเรกักกูดันพยายามเล็บเทดงว่าบาปพิเคเอ๊ะตั้งแต่ราชินีราดูเรื่องการงมารีจีอากูพิเนรากาเวโครงงาเจ้ไอเจ้ามาพิเคเองบาปพิเลดุสโรอเมียวกังตมีพิเคเรลูบีมาอเมียวกังตมีโอเซนโลยอกิดูลูเบลูดียาวบาเวเรเอรินลูดียาวกันเด็ดเดียวโนบาปพิเดเลเจ้าเชื่อตัวเรเอ๊ะดูไปได้ดีอ๋อที่ลูดมีเล แต่บอกว่าสู้ชาลาเบลูมาด้วยเนี่ยเนาะโกงกันอยู่บาปเชื่อมาเลยมาด้วยจะบุญเนาะ
ลูกเดียวเบี้ยยินตัวเมื่อบวชเป็นนิมิวงามิวลูกเดียวเบี้ยวิสุลุชินลูกยีโกเลตยันยาวไหนเนี่ยนัดจีบเชื่อมาจีโกเลตัวบิดอพิชไหนเนี่ยงเยเลชาไหนเนี่ยตรีสันเลพิชไหนเนี่ยไปดาเลพิชไหนเนี่ยเป็นนบวชเอ๋บวชงามิวจะมิวมิวตัวบิดอพิชมาเอริงามิวก็ลูกพิบามะนะดิงามิวก็ลูกบิดอมาพิบุดิงามิวจะมิวมิวมาพิบมา ไอ้เราจะมีอยู่มาตัวเพียงมาตลอดแต่ไอ้สามเพียงไม่ไปดับเพียงไม่เงยจ้าไม่ลูกเพียงไม่นับเพียงไม่ทวีตบอกว่างามอยู่จะมีอยู่มาเพียงใจยามมาก็เป็นบอกว่ามาเพียงไม่ลูกไปจ้าบอกตีไปละมาตีบูโฮมาเนี่ยเป็นมีความดมีเป็นมีความดมีกันเลยตัวเจ็บเพียงไม่ลูกไปตีมาเลยไอ้เรื่องเนี่ยมีความดมีบอกว่าตีเราพักเชื่อตัวเลยเจ็บเชื่อตัวเจ็บเลยไปเชื่อตัวอยู่เป็นน้ำมาเชื่อได้เลยตัวเลย ดังอารมณ์ชิมยาเดือดเห็นตรงเนี่ยเจ้าหน้ามาพิดาเนี่ยเป็นหน้ามาพิเศษเจ้าหน้ามาพิดาแต่ไอ้สัมผัสดารามาเจ้าหน้าแก่หน้าพิเศษส่วนเนี่ยแก่มาเก่าหน้าเก่านะเอ๊ะเดียร์มาอัตันลีดีดอกจ้าอย่างไหนดีเลยเดียร์มาอัตันลีดีบาลูนัยจ้าไหนดีเลยอะคุณเลยเว้ยแต่เจ้าแต่เจ้าดูดีเจ้าหน้าแก่หน้าดีเลยส่วนลูกศิษย์เดียร์มาอัตันลีดียังเป็นยังคำมาเจ้าอุนะเจ้าลูกศิษย์เป็นลูกศิษย์ไหมแก่ เดี๋ยวเรามาดันเลยเดี๋ยวมันยังก็จะออกมาเลยนานีไรจ้ะปีอ่อนเนาะที่มาตั้งเช่นนั้นเท่านั้นพี่น้องผมพี่น้องดูกันวิบัตินาการมาทานนั้นวิบัตินาการมาทานที่อากูเดี๋ยวจะยันได้ดัดแต่เรื่อยๆนี่ด้วยวิบัตินาการมาทานที่อากูแต่เรื่อยๆนี่เดี๋ยวอาจารย์ชอบไปยุ่งนี่เลยวิบัตินาการมาทานที่อากูแต่เรื่อยๆนี่เดี๋ยวอาจารย์ชอบไปยุ่งนี่เลย เอริดามาบอดามเตียโซเรอตังโกตัวจ้าลายอยู่อาซาซานี่เนี่ยเจ้ากันเลยเขาในท้องน่าส่วนน่าส่วนอะไรเจ้าเชื่อมาโฮกุโรกาเลเบวิบัตินาการมาทันเตียดีกูยุ่นนี่ได้สิโรโอ้ดัตเตียดันเบอะไรเราคลีเบปีเดเร่ป้าดันเบลูดีดาเตียดันเบลูดีดายอกิโดอากูดีเดอดีเนตุเยล่ะยอกิโดกับอากูอุเซนโดฮอดมียากูน่าเลบีโดดีดาโฮกัจเจ้ากันเลยการุเบลูดีดา แต่ยาดันเป้อะไรที่ปูดีล่ะยกเดินนั่นในรูปบาดีล่ะยกเดินนั่นในบ้ามาไม่ได้กูในตาลูกกับบ้ามาไม่ได้กูเอาไว้จัดหน้าอุบัติการบ้ามากูไม่ได้กูแต่ยาดันเป้สุดเลยอดีตเลยตลอดไม่ใช่อะไรอดีตเลยเนี่ยพอจะดูอดีตเลยกูที่จะเคลียร์มาเจ้าผู้เนี่ยมาเจ้ามาเจ้าอะไรอดีตเลยอ่ะเปลี่ยนบ่ที่น้ามาเป็นนี่โดที่กูรู้อะไรมาเจ้าขนาดเยอะยกเดินนั่นจะเรื่องอ๋อแต่ยาดันเป้นาลีส่วน เอริโดเนเอริเจ้าบัวกันเลยเดียวที่เดียดันเลยกูจะนายอะไรกูดูกำมือกันจ้าเอาบริอามีชีเร่เหม็นดมีเล่ดว่าบิดอพิเดไปยังตมีโดดว่าพิเดเนี่ยป้าดันจ้าอย่าลูกแกยกิโดกูจ้าเร่อดีเนี่ยเจ้าเคลียร์จ้าเร่อดีอดีเจนตูดละป้ามันน้ำมันเลยแต่ยาดันบาลาตัวเร่อดีเล่ตะลุงดาวมาเจ้าบัวตัวเร่เฮดเรย์จำบัวกันลูกบิดอ ลูกยิ่งมาเปลี่ยนตั้งมีดอดว่าพี่อะไรสูงยิ่งอากูยกิโดน่าเลสวาเนจ้านานี่อะไรที่เดียร์มาอดีตเด็กก็ยกิโดเยบอกว่าเส้นเส้นมีเอามีมาเป็นไหนนะมีเป็นไหนเนี่ยเป็นเนี่ยน่าละคนเนี่ยเดียร์จะเข้ามาเช่าเย็ดแดงแดงพารัวเลยแต่ยานายาเลยโฮก้าแต่ยานตัวเรอดีเราคนนี้เป็นสิเด็กกูก็รออยู่นั่งคันดาตัวเรอดีเลยอันนี้จะดูคันดาตัวเรอดีเลยเนี่ย ขันดาตันตระเล็บบ่งอดีตเด็กกูเล็ดด้วยจัจจ์ตีวิโดนายาระอดีตเจียงกวาดลูกอายุเบจินเลยกวามีสุจิบวาอเซนเตียพิ้งเนี่ยเดินจายามีบวาอเซนเตียพิ้งเนี่ยเดินจายามีสุไล บวชเส้นเตียพิ้งเนี่ยเดินจายามีบวชเส้นเตียพิ้งเนี่ยเดินจายามีแกบอกว่าเส้นเดียนบ่บ้านเนี่ยมีอะไรเตียเนี่ยมีอะไรมาอากูเจ้ามาเลยก็เตียสุดเลยอดีตเลยตลอดเนี่ยบวชกูมีเดินไล่ด่า เจ้าบวชกันนี่ลูกบิดอมเหม็นดมีดวบิดอบเจดีดอบไรได้ยังอดีกันเอริเจมาลีย์อดีเนสารุชิยังไม่ยังไม่ด้วยนั่นเอาเหม็นยาเดอดีเลยวะไม่ยังไม่ด้วยนั่นเอาเหม็นยาลาเดอดีนี่นานีจายาดาสุรอบวชเส้นหัวหริเตียริกาจะเส้นวิจะเส้นมีเอาเหม็นมาเป็นไหนอุนะ
nhìn bên này nè, cái gì đó, tây nhà sang là ăn thua là, ăn chua mà xỉu là xỉu là, giống này này cô, tây chém mà mặn này, ông tây nhà nào nè bé, ăn chua xỉu nè bé, tây chua cà rốt này nè, tây nhà sang đồ ăn chua, ba mà hậu nhà mà hậu hậu mà đi đi mà đi, nhàn tan mà lâu nè nó yêu đan đê, cái đó, mà lâu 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 đó là, đồ đẹp mà lâu xỉu yêu đan là đâu khá, ế là chém ăn đê đê, ba ăn đê đê. Tụi mẹ nhà mẹ đi ăn thêm má cô ăn thêm chú lại đó. Làm sao bây giờ mà lâu đâu vô tới luôn chứ? Ai bảo cô đi ăn già ôm là? Ai đó cô mà bắp chết đó? Thêm ăn thêm tiền đó đã đến, thà cho mà biếu à bu, nào tới chỗ cả là về xí đi đấy. Thế thì nói ra cái, nên miêu xí vào đấy. Tới chỗ cha đó tụi mẹ yết đã phát đạt đi cô, mà chạy cô, mà chạy thì tụi cháu mình đâu đam nhiệt đấy. Hè, nên nó yết mà nên này, yết xong rồi, à đã lâu đâu mà cao bu đấy ông. Mẹ ra đi mà ai cũng mới hiểu là, chị đấy, à ta này phải ăn gì cao, à ta gì cao này, ai cũng thua phải gì cao mà này, ai đó chút đã có bao lâu đấy, à biết đấy này, cái ô dân lo chút đã phát đạt này sao, chú đã qua ra cái bộ bi đó, ai cũng mới hiểu là, ê, ở đây lo biết rồi, hè, chút đã này sao lo xin, chú đã qua ra cái bộ chú chỉ để đã miễn giống cụ đồ, ở đây miễn giống cụ đồ cô, à khuyên đại đồng chú ra lâu, ở đây lo biết rồi mà cao hơn à. Ai lo mua bên này, cô lấy mà lâu này, tu lấy mà lâu này, tu ở đây rồi này, cô nên nó, ai vô xong rồi, ai đào lâu đó mà cao mua thôi bây giờ, qua bây giờ, ta miếng lại lo xin cô má, anh đi mà chịu được à? Ừ, ta miếng này, ai đi vô đàn này sao, xíu ra cả, cô bây giờ miếng miếng để cô đồ chết để đuổi, xíu bộ nhà cô tại đó này thôi nên nó, ai đi bao giờ đi vào này, mấy suy cao này, vào đây này, à mấy suy cao, cô cao nào cô nhà gì chuyện đó, vô ra đây, à cô lấy về cái chém mà đi cả. Họ cái địa yếu phát đàn ngũ gia miêu đủ bá phi thọ ra, em hiện nay chỉ thọ ra, tại vì yếu phát đàn này ở chỗ nề đó là, mà nề vô ở đó, ta khu thọ ra gia đông ngũ yếu vô về lô đề đấy, mình mi cả, ta cha mà xóa này nó yếu đã phát đạt vô, yếu đã phát đạt thì bồ long xóa này siêu đã bỏ ra cái bồ mà cao na cao na, cao nề ở đó bồ cao na ngũ lâu này lô chuyện bồ cao na ngũ chưa ra video lâu ya mẹ, à cô lấy về chỉ lấy ba. Ai đi chém mà lấy cái địa đàn giáp đó miếng đất mi phi, ai đi miếng đất mi phi để bảo anh mà, thế này anh đã thấy rồi này, bộ lưu vật cái nhà nhà đấy, cái nhà nhà, bộ lưu vật cái nhà, bộ lão số đấy, mà nhà nhà đấy, chỗ bây giờ thì tất cả lông anh đã mất cái ula, cái nhà nhà, bây giờ hiện số này nhà vật rồi nhà, nãy đã được tháp gì mà tháp vật rồi. Họ đâu nghe đâu, à, cô đâu chỉ lão anh đại là mà xin vũ thêm mà đấy, thì đại anh đại xin để cho đó, anh ấy chỉ để cô bố con đi cắt sa, anh đại để cô tuổi này đó, ó, anh ấy chỉ để cô bố con đi chỗ quê sa này đó, anh đi đâu bố đi hàng ngày rồi, khán đài này mà lấy xin đấy, tu sĩ thêm mà, tu sĩ thêm mà, mình đâu mình lấy xin thêm mà, cái ưu thế nào để các ông mà đi khán đài đi, bố miêu xuất thế rồi, nhị a anh nhé, giờ cái đó khán đài đi, bố miêu bận lắm, xuất thế rồi, nhị a anh. À miêu cái xuất thế, à cao mong à, mấy gì này mu, làm gì ta khổ lắm, bà đi lên, bố để gì để về, à ra, à chỉ à ba anh ta làm xin để bố con để gọi chỉ video, à đi bố con rồi, à mà đến nhà khán đài để gọi chỉ lại để khai giá rồi, khán đài anh mà để về từ lâu lâu chưa vào, toàn là sa đông đi ra để, à đi bố rồi, à mà đến nhà xuất thêm video, bắt thêm một sang gọi giá đoạt đi, bà giá đoạt, cái anh ta để lại rồi, ưu tiên đoạt cái mà đi bà giá, bắt thêm một sang giá. À cô anh đã chết rồi bà ya bà mà mày yêu chỉ công đâu cái gì đó xin ra chỉ đi anh đã chết rồi nhà đồ đồ hôm mà siêu đã qua đã được bắt tham gia nông gia đó này do yoga đi lên bên anh đã chết thì anh siêu luôn mày yêu là hôm nay hôm nay gặp rồi là vay yoga đã rồi mà siêu là vay yoga đã cả chọn cha lo phát triển đó này anh như chỉ để cha đó là để ai đó để thông qua để chết để thông qua để chết lâu lâu này siêu đó mà so yên tôn lại nè, giả lại tôn lại giả lại nè, anh lấy sa tiền nhà tiền đó mà số tiền vui bát nà nhà mà phi phú la, nhà đó bây giờ ông sao ra bát đâu mà cái mấy đám đàn nà cà ri họ đi, chính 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 cái số này nhà mà lấy về bên nhà chính chính này siêu quá ba đấy, à nó chính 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 cái số này nhà mà lấy về chính chính siêu quá luôn chứ, ở đây nhà mà tiền mấy anh này là, nhà này thì à cô đi mà chứ sao, tiền này hiện tại ông mày mình làm gì để bảo mà bảo được cái tiền nhà nhà, bảo mà dân nhà bị đó, ai để bảo cái bị đó, nhà má bông gù yao, phải bông gù yao, nhà má bông gù chết đó lại bị, để ta chẳng biết số gì, bảo ác sinh, tây ác sinh,
hien den jya ya mi. Hien den jya ya mi. Bawa asin. Bawa asin. Hien den jya ya mi. Hien den jya ya mi. Bawa asin dan li gu bhanne mien male. Horonga daya sore adan li gu jana lai de kudu li ne mien lai do. Minda mi pi. Erima pulu waka denya lu kode. ဇန်သမဘာတိကိုရစေနိုင်တဲ့သမထကမ္မထန်လေးနဲ့မြင့်တင်လိုက်တော့ဘေကုံရ။ဂျမဘုံရ။အမျိုးကောင်းသမီးလေးကနေဘာဖြစ်သွား။ဂျမဖြစ်သွားပြီတဲ့။တရားနဲ့မြင့်လိုက်တော့ဂျမဖြစ်။အဲ့ဒီဂျမဘွားကသေတော့လူကြီးမှတထဲသမီးဖြစ်။ဂျမဘွားကသေတော့ဘယ်ပြန်ရောက်။လူကြီးမှပြန်ရောက်ပြီးတော့တထဲသမီးလေးဖြစ်မကောင်းတာကောင်းတာ။အဲကောင်းတယ်လေ။တဲ့ကြိုက်တယ်။ အဲ့တော့လူကြီးမှာတထေသမီးလေးဖြစ်ပြီးတော့အဲ့ဒီတထေသမီးဘဝကနေပေတဲ့အခါအခုရာဇကြိုမျိုးမှာဝက်ပြိုးမာလေးဖြစ်နေပြီတဲ့ကဲဂျမကနေတထေသမီးတထေသမီးကနေအဲဝက်မကလေးတဲ့ဘဝဆိုတာတန်ဝေကရရာကြီးပါတဲ့ဟောတော့ကမြင့်နေရာကနေဘုတ်ခနဲ့ဆိုတခါတည်းပြုတ်ကြမသွားဘူးလားပြုတ်ကြသွားတယ်ဘဝတဏ္ဍာကလေတထေသမီးဘဝကနေဝက်ဘဝကိုလည်းပဲမတွေ့တာဘူးလား တွေ့တာတာပေါ့အဲ့ဒီဝဲမလေးကိုဒုက္ခရောက်လာပါတယ်အညစ်အကြေးတွေကြားထဲမှာဆက်ဆုပ်စရာကြီးဆိုပြီးတော့ခုတ်မဲ့တတ်မဲ့ဆိုပြီးတော့ဦးသိန်းတို့စကားတစ်ခုရှိပါတယ်တရဝလူချွတ်မှာကျွတ်မယ်တဲ့ပါတယ်လေတရဝလူချွတ်မှာကျွတ်မယ်အမေကုသိုလ်တော်များတဲ့ဟိုတော့မေရန်ကုန်မန္တလေးရထားတို့ရထားစီးတော့ကလေးမတယောက်အတော်ကြီးတယောက်နဲ့စကားတွေဖောင်ပြောပြီးတော့ဘုရားတစ်ခုမှာရထားလဲထိုးဆိုင်ရော ဘုရားဘယ်ဘောင်းမှာမွေလေးတကောင်ကတခါတည်းလန်းလန်းလန်းနဲ့သွားနေတာအဲမြင်လဲမြင်ရောဇက်ခနဲ့သူကမနေနိုင်ဘူးကြာရထားပေါ်ကဆင်းသွားပြီးတော့အုတ်ခဲလေးကောက်ပြီးတော့မွေလေးထုချလိုက်ရောမွေလေးပါဖြစ်သွားပေးသွားရောပြီးတဲ့ပြီးရောရထားပေါ်ပြန်တဲ့ပြီးအတော်အဲ့ဒီလိုပဲကုသိုလ်ဆိုတာကျန်းဖန်ယူတတ်ရတယ်လောက်ပုံကအခုကျမထုတ်တတ်ပေးလိုက်တော့သူဒုက္ခဘဝကလွတ်သွားပြီပေါ့အဲ့ဒါကုသိုလ်ရတ
တွေဝင်ပြီးတော့မဟုတ်တာတွေလုံးမရင်တဆင်ပြီးတဆင်မနေဘူးလားနေမလားနေလိုက်မြင်လိုက်နေလိုက်မြင်လိုက်အဲနေလိုက်မြင်လိုက်ဒီနေရာလေးကိုဦးဇင်းတို့ကဖန်ရင်းနဲ့ဗာလေးသွားတတိယပြန်လဲဆိုတော့ဘုန်းကြီးဘဝဘုန်းကြီးဘဝသွားတတိယတယ်ဟိုမှာဘုန်းကြီးတပါးပြောတယ်ဆုံးဝိုင်းမှာလေဟင်းနေလဲပြင်ထားတာပြည့်နေတာပဲဒကမတယောက်ကလာချောက်အရှင်ဖျားတို့များတဲဘုန်းကြီးဆုံးဝိုင်းထဲမှာဟင်းလေးကိုပြည့်လို့စားခြင်းရစားစမ်းဒဂမကြီးဖုန်ကြီးလေဖုန်ကြီးတယ်သူကပြောတယ်။ဒါပြည့်လို့ရှင်းနေအများကြီးဆိုတော့ဘယ်လိုပြော။ဖုန်ကြီးလေဖုန်ကြီး။နောက်နှစ်ရက်သုံးရက်လောက်ကြာအဲ့ဒဂမရောက်လာ။ငါပြည့်ရနေတို့ပြန်နှစ်ခွက်တည်းတွေ။ဟဲ့အရှင်ဘုရားဘယ်နဲ့ဖြစ်သွားပြန်မလဲ။ဟင်းကနှစ်ခွက်တည်း။ဒဂမကြီးဖုန်ကြီးလေဖုန်ကြီး။နေတဲ့အခါဘာလုပ်လဲ။နေနေ။မြင်တဲ့အခါမြင်တယ်တဲ့ဘဝဆိုတာလေဒီတိုင်းပါပဲမြင်တဲ့အခါလေမြင်တယ်နှိမ့်တဲ့အခါလေနှိမ့်တယ်အခုဘာဖြစ်သွားဝဲမလေးဖြစ်သွားပြီနှိမ့်ကြသွားပြီအဲ့ဒီအချိန်မှာဂေါရမဘုရားရှင်နဲ့တွေ့တယ်တဲ့ဘယ်သူနဲ့တွေ့အဲဂေါရမဘုရားရှင်နဲ့အခုတို့ဘုရားနဲ့တွေ့တာတို့ဘုရားနဲ့တွေ့တော့မြတ်စွာဘုရားရှင်ကအဲ့ဒီအကြောင်းကိုပြောပြတော့ကိုတော်တွေထိတ်လန့်တန်ွေကဖြစ်လိုက်တာတဲ့ဩဘဝတဏ္ဍတဲပြီးတော့ကြောက်စရာကောင်းပါလားကြည်စမ်းဟောတော်ကတထေသမီးတတဲ့သမီးကလေးကနေပြီးတော့အခုဝက်ဘဝကိုရောက်နေပြီသူ့အထက်ပြန်ကြည့်လိုက်တော့ဗာလေဂျမာဟာဂျမာကနေဝက်လာဖြစ်တယ်ဆိုတော့အင်မတန်ကြောက်စရာကောင်းတဲ့ဘဝတဏခေါတော့ကဂျမာဘဝကိုတွေ့တာတယ်နောက်တတဲ့သမီးဘဝတွေ့တာတယ်အဲ့ဒီကပြေပြန်းတော့ဝက်ဘဝကိုတွေ့တာဝက်ဘဝမှာပျော်နေတာမပျော်ဘူးလားပျော်လားကိုကတော့ဒုက္ခလို့မြင်နေတာသူတို့ကတော့ပျော်နေတယ်တခါတခါဦးဇင်းတို့ဟောမှာခွေးမကြီးတွေခွေးပေါက်စားလေးတွေမွေးထားကြည့်လိုက်တကောင်နဲ့တကောင်ဆော့လို့မြူးလို့ကိုယ်ကကြည့်လိုက်ရင်တော့တို့ဟာဒုက္ခဆောင်းသွင်းမှာစောင့်ချုံပေးမဲ့လူလည်းမရှိ။တော့တို့မှာတော့တခါတည်းတကောင်နဲ့တကောင်ကိုက်လိုက်စားလိုက်နှောက်လိုက်ကြောင်လိုက်တဲ့တခါတည်းပျော်လို့အဲ့ဒါဘုသူတ္တိလေဘဝတဏ္ဍတ္တိတဲ့ဒါကြောင့်ပြန်ဆိုကြည့်ဘဝတဏ္ဍလေသာယာမိုက်ခာမတိပြောခဲ့သည်ဘဝတဏ္ဍလေသာယာမိုက်ခာမတိပြောခဲ့သည်မိုက်ခာမတိပြောခဲ့သည်ကဲဘ누구ကလေသာ
ဘဝတနာကလဲသားတော့ကြရဘဝမှာဘာဖြစ်လဲပျော်တယ်တဲ့အဲ့ဒီလိုဝဲမလေးဘဝကပျော်ဝဲမလေးဘဝပျော်ပြီးတော့အဲ့ဒီဝဲမလေးဘဝကဒေလဲဒေသွားရောဒုဝဏဘူမိမှာမင်းမြာမှာအဲဒုဝဏဘူမိကမင်းမျိုးမှာမင်းသမီးလေးသွားပြီးတော့ဖြစ်ပြန်ပြီတဲ့တခင်ဘာဖြစ်ပြန်လဲတက်သွားပြန်ပြီအဲ့ဒုဝဏဘူမိမှာမင်းမျိုးကမင်းသမီးလေးဖြစ်အဲ့ဒီမင်းသမီးလေးဘဝကဒေသွားပြန်တော့ဘာရဏတိမမင်းသမီးဖြစ်ပြန်ဘာရဏတိမျိုးကမင်းသမီးလေးဘဝကနေဒေသွားပြန်တော့သောပါရကပတ္တနာဆိုတဲ့အရမမြင်းကုံတယ်မျိုးမှာတခါအမျိုးကောင်းသမီးလေးသွားပြီးတော့ဖြစ်ပြန်လူဘဝကိုတဘဝပြီးတဘဝမကူလားကူနေလားဟာတဘဝပြီးတဘဝလူကြီးတဲ့ဖြစ်တာဆိုတော့ပျော်ကြံမကောင်းလားမလုံနဲ့တော့ဘယ်ဘဝရောက်ရောက်ပါလိမ့်လဲဒုက္ခတွေကြည်တယ်ပဲအစဆုံးဒုက္ခကိုပဲကြည်တရားတထိုင်နဲ့နှိုင်းကြည့်လိုက်ရင်ဒုပရိသဒုက္ခဆိုတာရှားရှားပြောစရာမလိုဘူးတရားတထိုင်မှာပဲမမြင်နိုင်ဘူးလားဘလောက်ကြာကြာထိုင်တဏှာကြီးထိုင်နေတဲ့အချိန်မှာမုန်းလေပွေမိခင်တလုံးဘာလို့လဲလူလိုက်တာပဲသူတို့ကြည့်လိုက်လို့ဒီခါမှာတချို့မျက်နှာလေးကိုရှောင်းတချို့ကလည်းအံကြိုက်တာတချို့ကပါးစပ်ပိတ်တာတချို့ကလည်းမျက်မှောင်လေးကျုပ်တာဘာတွေလုံနေမှကိုမသိမနေ့ကပြောပြတဲ့အသေးချာမျက်မှောင်မကျုပ်နဲ့သူတော့မထိနိုင်ဘူးအဲ့အဲ့ဒါတဏှာကြီးမှာကြည်အောင်ငြိမ်ငြိမ်လေးနေရတဲ့ဒုက္ခအမေ့ဝမ်းထဲမှာလှုပ်လို့ရသလားကိုလာဆယ်လာငြိမ်ငြိမ်သက်သက်နေခဲ့ရတာဇာတိစာကျဲအောက်ထဲဝင်ရန်ပေါ့နှံညီလောင်ကျင်းမြောင်မဲမိုက်မိဝမ်းတိုက်ဝဲတဲ့မိခင်ရဲ့အစာတဲ့အိမ်ကိုခေါင်းပေါ်မှာရွက်အစာတလုံးညိုချလိုက်ရင်ခေါင်းကိုတူနဲ့တစ်ချက်ထုတ်တယ်လို့ပဲတဲ့ခကြည်သားအမေက33လောက်စားလိုက်လို့ရှင်တော့ဟာသမေတ္တာခံမရောပဲတူနဲ့33ရက်ထုခံရတာအဲ့ဒါအစဟောင်းအင်ကိုအောက်ကနေခုထိုင်ကဲအစဟောင်းအင်ကိုဗာလုတ်တာခုထိုင်တာကဲအစတဲ့အင်နဲ့အစဟောင်းအင်ချမ်းမှာမညက်ဘူးလားညက်နေလားအေးဒါကြောင့်စာတိစာကျဲအောက်ထဲဝင်ရန်ပေါ့နှံညီလောင်ကျင်းမြောင်မဲမိုက်လူမိဝမ်းတိုက်ဝဲတဲ့လူရဲ့ဝမ်းတိုက်ဆိုတာမိခင်ရဲ့ဝမ်းတိုက်ဖြစ်ဖြစ်ဖခင်တို့ရဲ့ဝမ်းတိုက်ပဲဖြစ်ဖြစ်ဘယ်ဝမ်းတိုက်ဖြစ်ဖြစ်မပုတ်တဲ့ဝမ်းရှိသလားဦးဇင်းတို့လေအမျိုးကောင်းသမီးလေးတယောက်ဘုရားကိုလျှောက်ခုတယ်။တသေဣမတကာယတအန္တောဘာယရကောတိယဇန္တနုနကေတဝနကာကေသောနေသဝရယေ။ဟောဒီခန္ဓာကိုယ်ကြီးအတွင်းဘက်ကဟာဒီကိုအပြင်ထုတ်အပြင်ကဟာဒီအတွင်းပြန်တွင်းလိုက်မယ်ဆိုရင်ဘလောက်ပုတ်ဘလောက်ညှိနေလဲဆိုရင်ဒုတ်တစ်ချောင်းကင်ပြီးတော့ခွေးတွေကြီးတွေမောင်းနေရမှာတဲ့။မပုတ်လားပုတ်လား။အဲ့ဒီအပုတ်ခန္ဓာကြီးထဲမှာနေကြရတာ။ကြောက်ကိုဝမ်းပြုဒုနှစ်ခုကြဥကောင်းထားလျေတဲ့မိခင်ရဲ့ကြောဘက်ကိုမျက်နာမှုမိခင်ရဲ့ဝမ်းဘက်ကိုကြောပြုဒုနှလုံးကြကောင်းလေးထဆန့်လို့ရသလားအခုယောဂီတို့ဆန့်လို့ရသလားရပါတယ်ယောဂီတို့အမလေးတခါလေးကြောလိုက်ပါလေသူတို့ဆန့်အဲ့တော့ကိုယ်မှာဆန့်ကျင်လိုက်ဆန့်နေကျင်တယ်လို့နေလို့ရတယ်ဟိုမှာနေလို့မရဘူးဒုနှလုံးကြကောင်းကိုထမေးပြလက်ဆုပ်မြတ်ဩကုတ်တို့မလောက်မရှက်သေးတော့လက်ဝဲစိတ်တငယ်လို့တဲ့အယတမလက်ထက်ပါသွားတဲ့စိတ်ကလေးလို့တဲ့အယတမကလည်းပဲမူးယူနေတော့စိတ်ပေါက်တာလေးတွေ့တာရင်းနဲ့မြင်းနဲ့သူကမဝသေးဘူးကိုမဝသေးတော့ထပ်ပြီးတော့ဘာလုပ်မလဲတောက်မှာအမီးကမရှိတော့သူအခုမှမွေးကင်းစစိတ်ကလေးကုတ်ဆွဲသွားတော့လှုပ်လို့ရသေးလားအဲ့လိုပဲတဲ့အမီးဝမ်းတိုက်ထဲမှာလှုပ်လို့ရွှေ့လို့မရပါတဲ့ကဲဥဒ္ဒလိုတက္ကရာကမတွေဇာတိဒုက္ခမကြည်ဘူးလားကြည်လားကြည်တယ်အဲ့တော့အယတမအကြောင်းပါတော့ပြောလိုက်ရပါအောင်မယ်နော်အယတမကိုဦးဇင်းတို့ခဏခဏပေးထားတဲ့နာမည်ဗားတယ်လေဖော်လျှော်လားဦးသိန်းနေဗားတယ်လေတောက်ပါများရင်ဖော်မယ်ဖော်ပြီးရင်တောက်ချင်တော့အဲ့ဒါကိုဖော်လျှော်စဉ်းစားကြည့်ဟိုမှာဒကာကြီးတယောက်သူသားအသက်38နှစ်တဲ့38နှစ်မှာကျောင်းသားဘဝတွေကတောက်တာလေတစ်သက်လုံးတောက်တာတောက်ပါများတော့ဖော်လားအဲ့တော့ဖောလာပြီဆိုမသိတာဘူးလားသိတာလားဘယ်နာကအများဆုံးဖောလဲအဲပြောတာနော်နောက်ပိုင်းကျတော့ဘိုက်ကလေးပဲဖောချင်ခဲ့တယ်ကဲမျက်နှာကလည်းဖောဘိုက်ကလည်းဖောလက်တည့်ချီတွေဖောဘယ်အဲ့ဒီလိုနဲ့ကြာကြာကျတော့ထမင်းမဝင်တော့ထမင်းမဝင်တော့လို့ရှိရင်အားရှိအောင်မလားအယိုးပေါ်ရစ်တင်သူသားကြည့်လိုက်တာလေဝချမ်းပြထောင်ထားတယ်လို့ပဲစိတ်ဆင်းရင်ဒါပေမဲ့လို့သူသားကတော့တောင်းမြဲတောက်နေတာပဲလောက်နိုင်တယ်များတော့တောက်နေတာကဲအဲ့ဒီလိုကနေနောက်ဆုံးတော့အဲ့ရတဲ့လင်းရောအရက်ခွက်တောင်မမနိုင်တော့ဘူးတဲ့ကဲဒါပေမဲ့ဘိုက်ကလေးကတော့ဘာလုပ်တော့မလဲဖောတော့မယ်ဒါဘိုက်ကလေးကတော့အရက်ဖောနေတော့မယ်အဲ့ဒါနောက်ဆုံးသေကံကြီးတော့လူတကုံလုံးကတိတ်မလုံနိုင်
ညလုံးလေးကကလေးကလေးနဲ့အသက်ကလည်းမပြတ်သေးဘူးအဲ့အချိန်မှာသူ့သားရဲ့တငယ်ချင်းကဘုန်းကြီးဝင်နေတော့အဲ့သူ့သားတငယ်ချင်းလမ်းပင်းလိုက်တော့ဟိုကကြွလာကြွလာတဲ့အခါကျတော့ဘုန်းကြီးကလည်းပဲညနာလေးသွားပြတာပေါ့အဲ့တော့သူကညလုံးလေးကလေးကလေးနဲ့အဲ့ဘုန်းကြီးကိုစားအိတ်ကြည့်နေတော့ဖယေရှိတဲ့ဘုကဟုတ်ပြီငါသားတော့ဘုန်းကြီးအယုံရပြီအဲ့တော့ကုသိုလ်လေးများပြုချင်မလားမသိဘူးငါမဲအောင်မယ်
သင်္ကန်းလေးများဗာလေးများတူမလားလို့မေးတာဗာလို့ရှင်တာလေနောက်ရှင်တာအမွေလေးလက်သေးလေးဆုံးလက်မလေးထောင်ပြီးတော့နည်းနည်းငဲ့ပြလိုက်တော့ကဲဒီလောက်တောင်ရှိတာဆိုပြီးတော့ရှင်လွေးပကံလေးထဲမှာတစွန်းစာငဲ့ပြီးလဲပြီးရောဗဇတ်တဲ့လောင်းထဲလိုက်တာဂုတ်ဆိုအသက်ပါပါရောဟုတ်တယ်ကဲဟောပြင်ဗာဖြစ်တော့လားကြိုက်ရင်လည်းတော့ပေါ့ရတာပဲဟာဦးစိမ့်နေပဲနဲ့လည်းသဘောကျလားဟမ်အဲ့တော့အယတမလက်ထက်ကိုပါသွားတဲ့ဗာလင်းတို့စိတ်တငယ်လို့လို့အလံပဲရဲ့လက်ထက်မှာပချုပ်ထဲမှာပွာပါသွားတဲ့မွေလို့တဲ့အလံပဲဆရာတော်ရဲ့ပချုပ်ထဲမှာပါသွားတဲ့မွေတကောင်လှုပ်လို့ရသေးလားအဲ့ဒီလိုပဲတဲ့သာတင်စာကျအောက်ထက်ဝဉဏ်ပုံနှံကြီးလောက်ကျင်းမြောင်းမင်းမိုက်မိဝမ်းတိုက်ဝဲကြောက်ကိုဝမ်းပြုဒုနှခုကြဥကောင်းထားလျက်မေးပြားလက်ဆုံးမြတ်ဩဃတော်မလုံမရှိသေးတော့လက်ဝဲစိတ်တငယ်လို့အလံပဲမိမွေငယ်ချီတို့အမိသက္ခပူအေးစားလက်ကိုသားဆက်ဆက်တက်ပြတဲ့စီဆယ်လနေ၍ဒီကြတဲ့အမိကအပူဇာခားတဲ့ဇာရင်ရင်လွဲပူကြီးလောင်းချလိုက်တယ်လို့အတားတဲ့တဆက်ဆက်တော့အသက်ဓမ္မတဒုက္ခဆင်းရဲတွေရောက်လိုက်တာကိုလာဆယ်လအခုယောဂီတို့ထိုင်ရတာကဘလောက်နည်းနည်းပဲกว่าတယ်နော်အဲ့တော့တဏှာကြီးထိုင်လာတော့ဒီလောက်ဒုက္ခတွေများတယ်ဆိုရင်အမောင်တိုက်ထဲမှာကိုလဆဲလနေရတာဒုက္ခမများဘူးလားအေးဒုက္ခတွေများလာတယ်ဒါကြောင့်ကြုံလာရတဲ့ဘုံဘဝတိုင်းမှာတွေ့ရမယ်အဲ့ဒီဒုက္ခကိုတွေ့ရင်ဘဝဆိုတာလိုချင်စရာကောင်းသေးလားတရားပွဲမှာမကောင်းတာလားတကယ်မကောင်းတာလားတို့တကယ်မေးကြည့်ရတယ်အဲ့တော့အဲ့ဒီလိုနဲ့ကဲအမျိုးကောင်းသမီးလေးကလူဘဝတွေတဘဝပြီးတဘဝရအဲ့ဒီကနေနောက်တစ်ဆင့်ပဲရောက်လဲဆိုတော့ကာဝီရပတနာဆိုတဲ့အရာမှာလှေတကြီးရဲ့သမီးဖြစ်အဲ့ဒီကနေတစ်ဆင့်အနုရာဓမြို့မှာမင်းဆိုးရာသာသမီးဖြစ်ပြန်ဒါနဲ့လူဘဝတွေဆက်ဆက်သွားလိုက်တာတဲ့အဲ့ဒီကနေဘောက်ကန္တာရွာမှာကြွယ်သမီးသူမနာဖြစ်တယ်အဲ့သူမနာဖြစ်တဲ့ဘဝမှာပဲအမတ်ကြီးတယောက်ရွာရောက်လာပြီးတော့သူ့ကိုလက်ထထိန်ညာပြီးတော့ယူတော့အမတ်ကတော်ဖြစ်မထေတပါဆုံးကကြွားလို့အိမ်ဝရောက်တဲ့အခါဒီမျိုးကောင်းသမီးကိုမြင်တော့ငါရှင်တို့ခြေစမ်းဝဲမကလေးကအမတ်ကတော်ဖြစ်တဲ့အံ့ဩပွေရာကောင်းလိုက်တာအဲ့ဒီလိုလဲပြောလိုက်ရောလေအမျိုးကောင်းသမီးလေးကဩဒါငါ့ကိုပြောတာနေမှာငါဘဝဘယ်လိုများရှိပါစဆိုပြီးတော့လေအတဲကျောင်းတွေကိုလည်းတသာစီပြန်ကြည့်လိုက်တော့ဇာတိတ္တရဉဏ်ကိုရတယ်ဗာဉဏ်ကိုရဇာတိတ္တရဉဏ်ရတယ်ရှေ့ဘဝတွေကိုပြန်မြင်သွားတော့ဩခြေစမ်းခြေစမ်းဘဝဆိုတာကြောက်စရာအထက်တက်လိုက်အောက်ဆင်းလိုက်နဲ့မတည်မြဲလာတဲ့ဘဝကြီးပါရကမကြောက်ဘူးလားကြောက်သွားလားမကြောက်တဲ့လူလည်းရှိတာပဲဟိုမှာဒကမကြီးတယောက်ယောက်ျားကနှိမ့်ဆက်လုံလို့တယ်တရားလာအထုတ်တာယောက်ျားဘာလုပ်လို့ယောက်ျားအကျေသမားဆိုတော့နှိမ့်ဆက်တာဗောမူပြီးတော့ယံအဲ့ဒါအံဘက်ကလည်းကျုံရသေးအရိုက်ကလည်းခံရသေးဒီလောက်တောင်ရှိတာကြောင်းသွားအထုတ်တော့မယ်ဆိုသွားအထုတ်အထုတ်တော့သူကရှေ့ဘဝကိုမြင်တဲ့ရှေ့ဘဝတုန်းကဒီယောက်ျားနဲ့သူနဲ့ပဲပေါင်းခဲ့ရတယ်တဲ့ဟုတ်မဟုတ်တော့မသိဘူး तू မြင်တာကို तू ပြောတာ तू မြင်တာလဲဟုတ်မဟုတ်မသိဘူးเนาะစိတ်ကူးတာလဲဖြစ်ဖြစ်ဖြစ်နေတယ်ဒါမှလည်း तू ကတော့မြင်နေပြောတာပဲအဲ့တော့ဒီယောက်ျားနဲ့ပဲပေါင်းတော့တို့လည်းမြင်ရဘာဖြစ်လဲဆိုတထောင်စားဖြစ်တယ်ဘာဖြစ်ခဲ့တာတထောင်စားဖြစ်တုန်းကအဲ့ဒီယောက်ျားကသူ့ကိုကြက်ကြက်နာနာတောင်းကြွေးပါတယ်တဲ့အောင်မလေးတဏှာเนาะချက်ဆရာကောင်းတာအဲ့တော့တရားကလည်းထွက်ရောဆရာတော်ကိုဘာလျှောက်လဲဆိုတော့အရှင်ဘုရားတဲ့တပည့်တော်ရဲ့ခင်မွန်းတရားကြီးကိုတပည့်တော်ခွင့်လွတ်နိုင်သွားပြီတဲ့အမေနေတိုင်းဆိုင်နေတာသူခွင့်လို့နေ။ဘာဖြစ်လို့လဲဆိုတော့ရှေးဘွားသူနဲ့တပည့်တော်လင်မယားပြရတဲ့တောင်းတာတဲ့။အဲသူကတပည့်တော်ကိုကြကြနာနာတောင်းကြွေးတာတဲ့။အဲ့ဒီကျေးဇူးတွေပြန်ကြွေးလိုက်တော့ကဲသူနှိမ့်ဆက်ခြင်းလို့နှိမ့်ဆက်တပည့်တော်မှခွင့်လွတ်နိုင်သွားပြီတဲ့။ဘဝတဏ္ဍာကြောက်စရာမကောင်းတာကောင်းတာ။အေးကြည်စမ်းကြည်စမ်းမအောင်။အခုနှိမ့်ဆက်နေတာလေတောင်မှရှေးကတွေ့တာကြရလေတခုကိုပြန်တွေးပြီးတော့ตาရာကျင်နဲ့နှစ်သက်လက်ခံနိုင်တယ်တဲ့ဘဝတဏ္ဍာကြောက်စရာအဲ့ဒီလိုဘဝတဏ္ဍာကြောက်စရာတွေကိုမြင်ပြီးတော့သာသနာဘံကိုဝင်ဘိက္ခုနီမဝတ်ပြီးတော့ယဟန်တရားတွေကိုအာထုတ်လိုက်တံအာတိဝိသောသမတုတ်တံကြီးကိုနာကြားရပြီးတော့တရားဓမ္မရှုပွားအာထုတ်လိုက်တံအရဟတ္တဖို့ပေါက်ပြီးတော့ယဟန္တာထေရီမာကြီးဖြစ်သွားတယ်ဘာဖြစ်သွားယဟန္တာထေရီမာကြီးဖြစ်သွားတယ်အဲ့ဒါတရားအာမထုတ်ခဲနဲ့ဖြစ်ပါမလား
เออบวชตันตระจินเลยแค่เดี๋ยวมาบวชจะน่าจะเล่นใจยังนั่งเวก้าเชื่อใจยังยุ่งวุ่นวายเลยกูจีชูบิดอ่ะเอร่าเด็กกูด้วยมีเท่านั้นนั่งเวก้ายาบิดอ่ะตาดน้าบังกูเว้นบิดอ่ะแต่ยังเดี๋ยวมาชูจะบวชจะอัดเท่าไรจ้าด้าเอ้ยตุ้มมันน่าสุดเลยมีโอกาสมีฮะตุ้มมันน่าเทอรี่ทวีดอ่ะเบิกุนิมาจีเช่เอ้ยเบิกุนิมาจีเช่บิดอ่ะมามาจ้ามาจ้าตัวเองบวชจะจังเลยเดี๋ยวจังจังฮอบบี้เอ้ยเดี๋ยวมาปริตัดเลยบ้าลาบิ
ပရိသတ်၄ပါးလည်းမှာအခုပြောခဲ့တဲ့သူ့ဘဝဖြစ်စဉ်လေးကိုပြောပြီးတော့နောက်ဆုံးဤကုန်းချုပ်တရားလေးတစ်လုံးဟောခဲ့တယ်အပမဒေနာတံပါဒေတာတုံးမဲတင်တော်စဉ်အပေါင်းတို့သည်အပမဒေနာမမေ့မလျော်မပေါ်မစားတဲ့အပမဒါခေါ်ဆိုရတဲ့တတိယနဲ့တံပါဒေတာပြေဆုံးကြပါကုန်တော့တဲ့တို့တို့ပြောရင်တော့မမေ့နဲ့ဘာမလုပ်နဲ့တဲ့ မမေ့နဲ့မေ့လို့ရှိရင်တန်တရာထဲမှာလေရမယ်မမေ့နဲ့ဆိုတာဘာကိုမမေ့ရမလဲကုသိုလ်ကိုမမေ့နဲ့ဆိုကြည့်လိုက်ကုသိုလ်ကိုမမေ့နဲ့ကုသိုလ်ကိုမမေ့ရင်ကုသိုလ်ကိုမမေ့ရင်ကုသိုလ်ကကိုယ်ကိုမေ့မယ်ကုသိုလ်ကိုမမေ့ရင်ကုသိုလ်ကကိုယ့်ပြန်မေ့ရင်ကိုယ်တန်တရာမနိုင်ဘူးလားနိုင်မလား နေကြသွားမှာဟောဗျမကြီးကပြန်ဆင်းလာတယ်လို့ပဲတသိမိတသိနေကြသွားနိုင်တယ်ကိုယ်တော်ကိုမမေ့လို့ရှိရင်ကိုယ်တော်ကလည်းကိုယ်ကိုမမေ့ဘူးမမေ့ရင်အဲ့ဒီကိုယ်တော်တရားတွေကသံဗရာမကျင်လဲရအောင်တော့ကိုယ်ဘဝအစဉ်တန်းမြင့်အောင်မြင့်တယ်မပေးနိုင်ဘူးလားမြင့်တယ်ပေးနိုင်တယ်ဒါပေမဲ့မြင့်မြင့်နေနေဘဝသံဗရာထဲမှာလဲရတယ်ဆိုတာရတဲ့ဘဝတိုင်းဒီဒုက္ခလားဒုက္ခလား အေးဒါကြောင့်ဒုက္ခလို့သိအောင်မြင်အောင်လို့တရားဓမ္မတွေကိုကြိုးစားပြီးတော့နားလဲနာကြကြရှုလဲရှုပွားကြသန္တနာတစ်ခွင့်ကျင့်လဲစဉ်ဒီအမျိုးသမီးလေးရဲ့ဘဝသန္တနာကျင့်လဲပုံနှိမ့်တုံမြင့်တုံဖြစ်နေပုံတွေကိုတန်ဝေကယူပြီးတော့ဒုလဲပဲသန္တနာကျင့်လဲရတယ်ဆိုရင်ကုသိုလ်နဲ့ဆင်းမြင့်နိုင်တဲ့ဘဝတွေမှာဘဝတွေအစဉ်တန်းမြင့်တက်ပြီးတော့ကုသိုလ်အချိန်ကုန်လို့ရှိရင်အောက်ဘုံတွေပြန်ဆ
ကိုမုံအောင်ရှုပြီးတော့ခန္ဓာတန္တရာကလွတ်မြောက်တဲ့နိဗ္ဗာန်ကိုရအောင်ကြိုးစားကြအားထုတ်ကြလို့ကိုယ့်ကိုယ်ကိုယ်တိုက်တွန်းရမယ်မမေ့ချနေတဲ့ဒါမလုံးနဲ့တဲ့အဲအဲ့ဒါသုမနာသေရီကဟောပေးလိုက်တဲ့တရားလေးတစ်လုံးနဲ့ဟန္တာဒါနိဘေကဝေအာမန္တရာမိဝဝေယဓမ္မသင်္ခါရအပမဒေနတမ္ပါဒေတာ ပါဒေတာမမေ့ချမ်းတဲ့လူတွေပဲငယ်တယ်ဒီတော့ဒုဒကာဒကမပေါင်းတို့ကောင်းတို့လည်းပဲမမေ့မယောမပေါ့မစတတိတရားလက်ကင်ထားပြီးတော့မိမိတို့ရှုပွားရမယ်ဝိပဿနာအလုပ်တွေကိုကြိုးကြိုးစားစားရှုပွားအထောက်နိုင်ရသဖြင့်ခန္ဓာတန္တရာကလွန်မြောက်ရဘဝတဏှာလှေစားရာကနေပြီးတော့လွန်မြောက်ရဖြစ်တဲ့နိဗ္ဗာန်ဆိုတဲ့ချမ်းသာမြတ်ကြီးကိုရနိုင်ရောက်နိုင်မျက်မှောက်ပြုနိုင်ကြပါစေလို့ပါထနာစုပြုရင်းနဲ့တ
ban tu la ban tu bama dan tu ta di waga. Nomi mi ta di parmi yin ju zani tu dro sen kutu sen chanau tu yi. Idan bong ya mingalan bong ta wajia diya di tina miya o wago. Naga ma ta bian wajia yu bwa miya jian jian ban ban choko adwa di yi kutu bong ya mingala di. Bodhi ya tisa li yin kanta sen ku bian sen su ku tu bu yin dan bodhi niya yi. Pesaya upan ne diya miya yu mocha ya jang kao miya do thao ban di hotu sen sen ma dui chi ba si tari. Idam bongya bhagensa bhouta hoja diya di tina miya o wago. Naga ma ta bian hoja yu bwa miya jian jian ban ban choko adwa di yi kutu bongya mingala yi po ba ga gu li. Ta dewa ka ka ba ma ni tu miya winiya miya swa tatwa nanda ma tu miya do di. Tulabandu shunlan jimye wakwan bong si dwee tkeetho. Piti ngwe say ma tong liya eita yong dwee tu lombo jindu kuban ya yu nang ya basi kong dari. Tulada kosi kosi alo nyi le jita shunlong alo miya du ya yu ja kong yi liyeng. Pamorandu kosi nabya loe za jim jika jwe ma wan miyong nang ya basi kong dari. Wa pamorandu lu jita maka nabji ba sa dwee le ten nabji ma shin lombo pshata ten kaba dong aang. Bada ong liyan liyan maoji liyan wan miyong wan ta. Badana aung su kaka jude daru da aung namai jen aung bai dai donai ja ba si gong da di.